ຫົວສະໝອງມີໄວ້ຄິດທຳມາຫາກິນ, ສອງມືມີໄວ້ໂອບກອດຄົນທີ່ເຮົາຮັກ. ອີ່ຫຍັງຜ່ານໄປແລ້ວໃຫ້ມັນຜ່ານໄປ, ຢ່າໄປເສຍເວລາ. ເຮົາແຄ່ເຮັດໃນສິ່ງທີ່ຄວນເຮັດ, ອີ່ຫຍັງຮົກສະໝອງ ຢ່າໃຫ້ຄ່າ. ນ້ຳບໍ່ຢ່າງເບິ່ງຊິຮູ້ຕິວ່າລຶກຫຼືຕື້ນ, ຄົນບໍ່ຄົບເບິ່ງຊິຮູ້ຕິວ່າດີຫຼືເລວ. ການເວລາພິສູດໃຈຄົນໄດ້ອີ່ຫຼີເດ້. ຄົນດູດີອາດບໍ່ແມ່ນຄົນດີ, ແຕ່ຄົນດີດູດີສະເໝີ. ຊີວິດຄົນເຮົາບໍ່ໄດ້ສຳຄັນກັບສຸຄົນດອກ, ສຳຄັນແຄ່ກັບໃຜບາງຄົນທີ່ເຂົາດີກັບເຮົາ. ຮັກສາຄົນທີ່ດີກັບເຮົາເອົາໄວ້. ຢ່າເປັນຄົນດີທີ່ບໍ່ມີຄົນເກງໃຈ. ຢ່າເປັນຄົນດີເກີນໄປຈົນເຂົາບໍ່ເຫັນຄ່າ. ບໍ່ມີໝູ່ກໍຊ່າງຫົວມັນເຖາະ. ກ່ອນຊິຮັກຄົນອື່ນ, ຮັກເຈົ້າຂອງກ່ອນ. ຄວາມຈິງຂອງຊີວິດຢ່າງໜຶ່ງກໍຄື ບໍ່ວ່າເຮົາຊິທຸກຍາກລຳບາກ, ຜິດຫວັງ, ຮ້ອງໄຫ້ເສຍໃຈປານໃດ, ສຸດທ້າຍດຽວມັນກໍຜ່ານໄປ. ຖ້າມື້ນີ້ມັນແຍ່, ຢ່າເພິ່ງເບິດກຳລັງໃຈ. ບອກເຈົ້າຂອງວ່າ ຄວາມໂຊກຮ້າຍມັນບໍ່ໄດ້ຢູ່ກັບເຮົາໄປຕະຫຼອດຊີວິດດອກ. ຄົນທີ່ເຂັ້ມແຂງບໍ່ແມ່ນຄົນທີ່ບໍ່ເຄີຍຮ້ອງໄຫ້, ແຕ່ບໍ່ວ່າເຂົາຊິລົ້ມຈັກເທື່ອ, ຊິຮ້ອງໄຫ້ໜັກປານໃດ, ສຸດທ້າຍເຂົາກໍປາດນ້ຳຕາ ແລ້ວລຸກຂຶ້ນສູ້ຕໍ່ໄດ້. ມືທີ່ມີຄ່າຄືມືທີ່ຊຸດເຮົາຕອນເຮົາລົ້ມ. ຄົນທີ່ມີຄ່າຄືຄົນທີ່ບໍ່ຖິ້ມເຮົາຕອນເຮົາບໍ່ເຫຼືອໃຜໃນຊີວິດ. ຄຳເວົ້າທີ່ມີຄ່າຄືຄຳເວົ້າທີ່ໄດ້ມາຕອນເຮົາເບິດກຳລັງໃຈ. ໃຫ້ເປັນມືທີ່ມີຄ່າ, ໃຫ້ເປັນຄົນທີ່ມີຄ່າ, ໃຊ້ຄຳເວົ້າໃຫ້ມີຄ່າ. ຈານທີ່ລ້າງງ່າຍທີ່ສຸດຄືຈານທີ່ເພິ່ງກິນແລ້ວ. ບ້ານທີ່ຈັດງ່າຍທີ່ສຸດຄືບ້ານທີ່ຈັດຊຸມື້. ກາງເກງທີ່ຊັກງ່າຍທີ່ສຸດຄືກາງເກງທີ່ເພິ່ງຖອດ. ບາງສິ່ງບາງຢ່າງມັນຊິຈັດການງ່າຍ ຖ້າເຮົາຈັດການຕັ້ງແຕ່ເນີ່ນໆ, ບໍ່ປ່ອຍໃຫ້ຊັບຊ້ອນ, ບໍ່ປ່ອຍໃຫ້ເປັນດິນພອກຫາງໝູ. ຄືກັນກັບບັນຫາຊີວິດນີ້ລະ, ຖ້າເຮົາປ່ອຍໃຫ້ມັນດົນໄປ, ມັນກະຍາກຈົນບໍ່ຢາກຊິແກ້. ທີ່ຫຼ່ຽມຍິ່ງກວ່າເພັດກໍຄືເລ່ກົນຂອງຄົນ, ທີ່ຄົດຄ້ຽວຍິ່ງກວ່າແມ່ນ້ຳກໍຄືຈິດໃຈມະນຸດ, ທີ່ຢູ່ເໜືອເຫດຜົນກໍຄືຂໍ້ແກ້ໂຕ. ຄວາມຈິງໃຈສອນໃຫ້ຄົນເຮັດທຸກວິທີທາງເພື່ອແຫກຕາຄົນອື່ນ. ຄຳເວົ້າເປັນແຄ່ລົມປາກ, ຢ່າເຊື່ອຄົນງ່າຍ. ເຮັດດີກັບຄົນມາ 100 ເທື່ອເຂົາບໍ່ຈຳ ທໍ່ກັບເຮົາເຮັດບໍ່ດີກັບເຂົາເທື່ອດຽວ. ຊ່ອຍຄົນມາ 100 ເທື່ອເຂົາບໍ່ຈຳ ທໍ່ກັບເຮົາບໍ່ຊ່ອຍເຂົາເທື່ອດຽວ. ຢ່າໄປຄາດຫວັງອີ່ຫຍັງກັບຄົນຫຼາຍຄັບ. ເຮົາຊ່ອຍຄົນມາ 100 ຄົນ, ຊິມີຈັກກີ່ຄົນຍື່ນມືເຂົ້າມາຊ່ອຍຍາມເຮົາຕົກອັບ? ຈື່ໄວ້ເດີ້, ຂະໜາດຄົນອື່ນເຂົາຍັງເຫັນແກ່ໂຕເລີຍ, ເປັນຫຍັງເຮົາຊິເຫັນແກ່ໂຕບໍ່ໄດ້? ຢ່າໄປຍາກເລື່ອງຄົນອື່ນຖ້າມັນບໍ່ໄດ້ກ່ຽວກັບເຮົາ. ຢ່າໄປເວົ້າໄປວ່າຄົນອື່ນຖ້າບໍ່ແມ່ນເລື່ອງຂອງເຈົ້າຂອງ. ຢ່າໄປຕັດສິນຄົນອື່ນຖ້າບໍ່ໄດ້ຢູ່ໃນຈຸດທີ່ເຂົາຢືນ. ເຮັດໂຕໃຫ້ເປັນກາງ. ມີຄົນຮັກກໍຕ້ອງມີຄົນຊັງເປັນທຳມະດາ. ຢ່າເຂົ້າຂ້າງເຈົ້າຂອງ. ຢ່າຄິດວ່າເຈົ້າຂອງເນີ້ຍຄືຈຸດສູນກາງຂອງໂລກ. 10 ປີແລກເບິດໄປກັບຄວາມໄຮ້ດຽງສາ, 10 ປີຕໍ່ມາເບິດໄປກັບການເລົ່າຮຽນ, 10 ປີຕໍ່ມາເບິດໄປກັບການເຮັດ